ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རོན་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་57ཐེབས་པ་བིངས་ཏེ་ནོག། ཨིན་ཌི་ཡན་ཨེར་ཕོར་སི་ཅིཕ་ཨར་ཀེ་ཨེས་བྷ་དུ་རི་ཡ་ས་མཚམས་སི་ཀ་འཐབ་འཛིང་འགྲུལ་ལེན་ཡོད་མཁན་ནི་ལྟ་རྟོག་ཚད་ལེན་ཅེས་ལ་ལེ་དང་ཤྲི་ན་གར་རི་གཟིགས་སྐོར་མཛད་དེ་ནོག། ཡང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་མི་མཐུན་པའི་སྡེ་ཀུན་ལ་ས་མཚམས་སི་ཀ་འགྲུལ་ལེན་ཡོད་མཁན་ནི་འཐབ་འཛིང་པོ་སྲིད་བྱུས་སི་ནང་ང་བཀོལ་མ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་57ཐེབས་པ་བིངས་ཏེ་ནོག། ཀ་ཁྲོ་ནེ་ནད་པ་བདུན་ལེ་རྫོང་ནེ་དང་ནད་པ་50ཀར་གིལ་རྫོང་ནེ་ནོག། དེ་རིང་ཚུགས་པ་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་བསྡོམས་744བིངས་ཏེ་ནོག། ཀ་ཁྲོ་ནེ་555ཀར་གིལ་རྫོང་ནེ་དང་189་ལེ་རྫོང་ནེ་ནོག། དག་ས་ཚུགས་པ་ནད་པ་95རྒྱལ་ཏེ་ནོག། ད་འི་བོ་དང་མཉམ་པོ་ལ་དྭགས་སི་ནང་ང་ཀོ་ཝིཌ་19ནི་ཨེག་ཊིབ་ཀེས་648ཡོད་དེ་ནོག། བུད་ཁན་ནི་ཧབ་ཏ་གཅིག་བྱས་ན་ལ་དྭགས་ཀྱི་ནང་ཀོ་ཝིཌ་ཀེས་སི་ནང་གྲངས་ཀ་མང་པོ་རྒྱས་ཏེ་ནོག་ལེ། དེ་ན་འོ་ལྟ་སེ་ལེ་རང་སྐྱོང་ཚོགས་པའི་རི་ཀུ་ཨེསྚ་ཀ་ཁར་སང་ཡོག་ང་ཞེ་མི་ཊིང་ཞིག་སོང་ལེ། འོ་དེ་མི་ཊིང་ངི་ནང་རང་སྐྱོང་ཚོགས་པའི་སྡེ་དཔོན་ཀ་རྒྱལ་ལོ་རྒྱལ་ལེ་སྐྱོད་དེ་ནི། དེ་ན་ཙོགས་ལ་ང་ཏི་རི་ལི་ཇི་ཡས་ཨོར་ག་ནའི་ཟེ་ཤན་ནི་ང་ཏི་ཨན་ཇུ་མན་ནི་ཀ་ཨཤ་རཕ་ལི་ཡོད་པིན་ལེ། ཌོག་ཊར་ཀ་ཡུམ་སཱབ་ཡོད་པིན་ལེ། ཨེལ་བི་ཨེ་ཕྱོགས་ན་ཀ་ཀུན་བཟང་ཡོད་པིན་ལེ། མར་ཅེན་ཊ་ཨེ་སོ་སི་ཨེ་ཤན་ནི་ཕྱོགས་ན་བང་གལ་སཱབ་བཞུགས་སེ་པིན་ལེ། དེ་ན་ཙོགས་ལ་ལེ་ཧོ་ཊེལ་ཨེ་སོ་སི་ཨེ་ཤན་ནི་ཀ་ཇོར་ལེ་བཞུགས་སེ་པིན་ལེ། ཡང་དབུས་གཞུང་ན་ཟེ་ཕྱོགས་ན་ཨེ་ཌ་ཝའི་ཟར་སཱབ་ཡོད་པིན་ལེ། མི་ཊིང་ངི་ནང་ཚང་མ་ཚང་མ་ལ་ད་དབུས་གཞུང་ན་ཟེ་ཕྱོགས་ན་ང་ཞེ་ཨི་སྤེ་ར་བོར་པིན་ལེ། ཀི་རྒྱ་གར་རི་སི་ཊེཊ་ཏོ་ནེ་ཨི་བོ་ཨ་པིལ་ཅོས་སེ་ནོག་ལེ། ཡང་ཁོ་ནེ་ཨོར་ཌར་རང་ནོག་ལེ། ཀི་ང་ཏང་ངོ་ནེ་རྒྱུ་ནོར་ཨི་ཀོ་ནོ་མི་ང་ཏང་ཨི་ཀོ་ནོ་མི་བོ་པེ་ཅེས་པོ་ལེ་རྒྱུ་ནོར་དཔལ་འབྱོར་པེ་ཅེས་པོ་མ་ཨི་ཟུག་ཞིག་ནོག་ལེ། ཁག་ཅན་ནོག་ལེ། དེ་བོ་ལྟས་ཏེ་པུ་ར་ལོག་ཌའུན་ཅོ་ཅེས་ཤིག་ང་ཏང་ལེ་ཡ་ཏུ་པོ་སི་བལ་མ་ནོག་ལེ། རང་སྐྱོང་ཚོགས་པའི་རི་ཀུ་ཨེསྚ་ཀ་ལེ་ཌི་སི་ལེ་དང་ཁོ་ནེ་ཨེས་ཨོ་པི་སོ་མེག་ཕིངས་ལེ་ཀི་སན་ཌེ་ཡ་པྲའི་ཝེཊ་བེ་ཧི་ཀལ་ཀུན་ང་ཏང་བི་ཀུན་བན་ཅོ་ཅེན་ལེ། དེ་ན་ཡང་ཌིས་ཀ་ཤན་ཡོང་སོང་ལེ་ཀི་ང་ཏང་ཁམས་བདེ་ལས་ཁུངས་ཕྱོགས་ན་བསླབ་བྱ་མང་པོ་མི་མང་ཀུན་ནི་མདུན་ན་བོར་ཏེ་ནོག་ལེ། ཨི་བསླབ་བྱ་ཀུན་ལག་ལེན་ཅོ་ཅེས་སི་སྐོར་ལ་ཌི་སི་ཀུན་ནི་ཡང་ཨེཌ་མི་ནིས་ཊྲེ་ཤན་ཌི་སི་ལེ་ནང་ཀར་གིལ་ཉིས་ཅེས་ནང་ཡོད་པུ་ར་ཡུ་ཊི་སྤེ་ར་འདི་ལེ། ཡང་ཁོ་ནེ་ཙ་པིག་སི་ཊྲིཀ་ནེས་ཁྱོང་ཅེན་ལེ། ཡང་མི་མང་ཀུན་ནི་ཞུ་བ་ཨི་སྤེ་ར་བོ་ང་ཏང་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཡང་པོ་ལི་ཊི་ཀལ་ཨོར་ག་ནའི་ཟེ་ཤན་ཀུན་ནི་ལི་ཌར་ཀུན་ནི་བོར་ཅེན་ལེ། ཀི་ཀ་ཟུག་བ་ཨི་ང་ཏང་བསླབ་བྱ་ཀུན་ལག་ལེན་ཅོ་ལེ། ཡང་མཉམ་པོ་མཉམ་པོ་ཁಾས་ཀར་ང་ཏང་ཕ་མ་ཀུན་ན་ཨི་སྤེ་ར་བོ་ཧ་གོ་ཅོ་ལེ། ཀི་ཕི་ལོག་ན་སྐྱོད་ཁན་ང་ཏང་ཕྲུ་གུ་ཀུན་ལེ་ཀ་ཟུག་བ་ཁོ་ནེ་སོ་ཤལ་ཌིས་ཊེན་སིང་བོར་ཅེས་ལེ་ཧོམ་ཀོ་རན་ཊིན་བོར་ཅེས་ལེ། དེ་ན་ཙོགས་ལ་ང་ཏང་ཨེཌ་ཝའི་ཟ་རི་ནོག་ལེ་མཱསཀ་གོན་ཅེས་ལེ་ཧེནཌ་སེ་ནི་ཊའི་ཟར་ཡུས་ཅོ་ཅེས་ལེ། དེ་ཙོགས་ལ་ང་ཏང་སྤེ་ར་མང་པོ་ནོག། ཨི་སྤེ་ར་ཀུན་ཀ་ཟུག་བ་ཨིམ་པི་ལི་མེནཊ་ཅོ་ཅེས་དེ་སྐོར་ལ་ཡོང་ཅེས་སི་ཞག་གུན་ན་ང་ཏང་ལི་ཌར་ཚང་མ་དུར་དར་ཤན་ཕྱོགས་ན་ཨོལ་ཨིན་ཌི་ཡ་ཕྱོགས་ན་ལེ་ཡང་སོ་ཤལ་མི་ཌི་ཡ་ཕྱོགས་ན་ཡང་ང་ཏང་པྲའི་ཝེཊ་ཅེ་ནལ་ནོག་ལེ། འོ་དེ་ཕྱོགས་ན་ལེ་མི་མང་ཀུན་ནི་མདུན་ན་ཨི་སྤེ་ར་ཀུན་བོར་ཅེན་ལེ། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་མགྲིན་ཚབ་པ་དང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཟ་ཀིར་ཧུ་སེན་ནི་རྒྱང་ལམ་བརྒྱུད་དེ་ཁོང་རང་ངི་གྲོ་པ་ཞིག་དང་མཉམ་པོ་ཡུལ་ལི་རྒྱབ་འགལ་ལ་བཏང་སྟེ་ཡོད་ཁན་ནི་སྤེ་ར་ཀུན་ཕི་ལོག་ག་བིངས་ཁན་བོའི་བཞག་སྟེ་ལེ་དང་ཀར་གིལ་རྫོང་ཉིས་ཀའི་ནང་ང་ཁོང་ངི་བརྗོད་བྱ་ཀུན་ལ་དམའ་འབེབས་མཛད་དེ་ཨིན་ནོག། འི་སྐོར་ལ་དེ་རིང་བི་ཇེ་པི་ལེ་ལས་ཁུངས་སི་ཀ་གསར་སྤེལ་ཚོགས་པ་ཞིག་གི་དུས་བི་ཇེ་པི་ཁྲི་པ་རྡོ་རྗེ་དབང་ཕྱུག་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་རྒྱལ་པོའི་དབང་རྒྱལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ནི་ཟ་ཀིར་ཧུ་སེན་ནི་ཡུལ་ལི་རྒྱབ་འགལ་ལ་ཟེར་ཁན་ནི་བརྗོད་བྱ་ཀུན་ནི་ཀ་དམའ་འབེབས་དྲག་པོ་མཛད་དེ་ནོག། ཡང་ཁོང་རང་སྐྱོང་ཚོགས་པའི་སྤྱི་འཐུས་སི་གོ་སའི་ཀ་ནེ་དང་ཀོང་རེས་སི་སྡེ་ཀ་ནེ་མགྱོགས་པ་ཕིང་དགོས་མོལ་ཏེ་འདོད་དོན་མཛད་དོ། ཕྱོགས་གཞན་ཞིག་ནེ་ཟ་ཀིར་ཧུ་སེན་ནི་སྤེ་ར་ཀུན་མདུན་ལ་བིང་ང་ཅིག་དང་མཉམ་པོ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་དང་ཀར་གིལ་རྫོང་ངི་ཀོང་རེས་ཀ་མི་ཊིའི་ཁྲི་པ་ན་སིར་མུན་ཤི་ཀུན་ནི་དམའ་འབེབས་དྲག་པོ་མཛད་དེ་ནོག། ཨིན་ན་ཙོགས་ལ་དེ་རིང་གླེ་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་གསར་སྤེལ་ཚོགས་པ་ཞིག་བོ་ཏེ་ཛ་ཀིར་ཧུ་སེན་ནི་བརྗོད་བྱ་གུན་ལ་མ་བེབས་མཛད་དེ་ཅིག་ཁོང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་མགྲིན་ཚབ་པའི་ཀ་ནེ་ཕིངས་ཏེ་ཨིན་ཟེར་ཏེ་ཤད་ད་མཛད། ཨི་ཏུ་རྫོང་ངི་ཀོང་རེས་ཀ་མི་ཊིའི་ཁྲི་པ་ཚེ་རིང་རྣམ་རྒྱལ་ལེ་ཨི་ཟུག་བརྗོད་བྱ་སུའི་སལ་ནང་བརྗོད་པ་གོམ་ཅེས་མན་མོལ་ཏེ་སྤང་བུད་ད་མཛད། ཡང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ལ་དྭགས་ཀྱི་ཁྲི་པ་ངག་དབང་རིག་འཛིན་འབྱོར་རའི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་ཛ་ཀིར་ཧུ་སེན་ཀོང་རེས་སི་སྡེ་ནང་ནེ་ཕིངས་ཏེ་ཨིན་ཞུ་དུག། སྐོར་ཟོག་ས་གནས་སི་སྤྱི་འཐུས་འགྱུར་མེད་རྡོ་རྗེ་དང་ཉུ་མ་ས་གནས་སི་སྤྱི་འཐུས་ཐུབ་བསྟན་དབང་ཕྱུག་གཉིས་ཀའི་ཟུང་འབྲེལ་ལ་ལ་དྭགས་སི་ཌི་བི་ཤ་ནལ་ཀ་མི་ཤ་ནར་སྭ་གཏ་བིས་ཝཱས་སི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་བྱང་ཐང་ལྗོངས་སི་ནང་ང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་གུན་སྔོན་ནེ་ཞག་20་ཞིག་ལས་ཕར་ལ་མེད་ཁན་བེ་བཞག་སྟེ་བྱང་ཐང་ལྗོངས་སི་མི་མང་གུན་ལ་དཀའ་ལས་བྱུང་ཡོད་ཁན་ནི་སྐོར་ལ་ཤད་ད་མཛད་ཏོག། ཡང་ཏེ་ཕིའ་བྱང་ཐང་ལྗོངས་སི་ནང་ང་མགྱོགས་པ་རང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་གུན་ཡང་སྐྱར་འགྲུལ་འཇུག་ཅེས་ལ་ཞུ་བ་ཕུལ་ལ་མཛད་ཏོག། ལ་དྭགས་ནང་པའི་ཚོགས་འདུ་དང་ལ་དྭགས་དགོན་པ་ཚོགས་འདུ་གུན་ནེ་ལ་དྭགས་སི་དགོན་ཁག་སྣ་ཚོགས་སི་ཉེ་ཐུབ་ས་མཚམས་སི་ཡུལ་དོན་ལ་རང་སྲོག་སལ་ཁན་ནི་དམག་མི་གུན་ནི་དོན་ལ་སྨོན་ལམ་ཞུ་ཅེས་སི་ཕིའ་ཞུ་བ་ཕུལ་ཏེ་ནོག། ཏེ་ནང་བཞིན་དགོན་པ་སྣ་ཚོགས་སི་ནང་ང་སྨོན་ལམ་འགྲུལ་ལེན་ཅིག་བཏང་ནོག། ཕྱི་ཟླ་ཇུན་ནི་ཚེས་21་པོ་ཨིན་ཊར་ནེ་ཤ་ནལ་ཡོ་ག་ཌེ་ཡང་ན་འཛམ་གླིང་སྤྱིའི་ཟླ་ལའི་ཡོ་གའི་ཞག་གི་ཚུལ་ལ་རྩིས་ཡ་མཛད་ད་ནོག། ད་ལོ་འི་ཞག་ག་འཇིག་རྟེན་ནི་ཁག་མང་པོ་ཞིག་གི་ནང་ང་ཉིན་རྫི་ནང་མཇལ་ཅེས་སེ་ནོག། ཡང་རྒྱ་གར་རི་ནང་ང་ཧར་ཡ་ན་ར་ཇ་སྟཱན་དང་ཨུ་ཏྲ་ཁན་གུན་ནི་ནང་ང་མཇལ་ཅེས་སེ་ཚོད་དེ་ནོག། ཇུ་ལེ། ཏེ་ནེ་ང་ཏང་ཚེས་པ་21་ག་ཇུན་ནི་ཚེས་པ་21་ག་སོ་ལར་ཨི་ཀླིབས་ཟེར་ནོག་ལེ། སོ་ལར་ཨི་ཀླིབས་ཟེར་ན་སོ་ལར་ཨི་ཀླིབས་ཟེར་ནེ་ལ་གི་པ་བོ་ཉི་མའི་མདུན་ལ་ཡོང་པ་སང་ཉི་མ་པུ་ར་བཀབ་པ་ནོག་ལེ། ཏེ་ང་ཏང་ག་རི་10་ནང་མི་ནཊ་5་ཞིག་ནེ་བཏང་སྟེ་ག་རི་1་ནང་ཕེད་ཅིག་ཚག་པ་ལུས་འདུག་ལེ། ཏེ་ནེ་ག་རི་12་ནང་མི་ནཊ་10་ཞིག་ཚག་པ་ཁོ་ཚང་མ་སང་ཟུག་པོ་ཉི་མ་ཀ་བར་མང་པོ་ཅོ་འདུག་ལེ། ཏེ་ནེ་ཏེ་ཕི་ཡ་ཨེས་ཊྲོ་ཕི་ཟིགས་ལས་ཕྱོགས་ནེ་ངའི་པྲོ་གྲམ་ཅིག་ཡོད་ལེ། ཏེ་བས་ན་ངའི་སོ་ལར་ཨི་ཀླིབས་པོ་ལའིབ་སི་ཊ੍རིམ་ཅོ་ཅེན་ལ་ཡུ་ཊུབ་པའི་ཀ་ཀོ་རོ་ན་བའི་རས་པེ་ཇས་ཏེ། ཏེ་མ་ནེ་ངའི་ཀ་མི་མང་བོ་ཏེ་ངའི་སྐུལ་སི་ཊུ་ཌེནཊས་ཀུན་ནང་ཏེ་ནེ་ངའི་ལས་མི་མང་ཀུན་བོ་ཏེ་ངའི་མིག་ཤེལ་བིག་ཤེལ་ཚལ་ཏེ་ཏེ་ཚང་མ་ཟུག་ཅོ་ཅོ་པིན་ཡ་ལེ་ཀ་ཆེམ་ལེགས་ཅོ་ཅོ་པིན། ད་འོ་ཏེ་ཀོ་རོ་ན་ཡོད་ཅེས་ཏེ་ང་ཡ་ཨ་ཟུག་ཅོ་ཉན་ན་མི་འདུག་ལེ། མི་མང་བོ་ཉན་ན་མི་འདུག། ཏེ་ནེ་ང་ཏང་ཨོན་ལའིན་ཡུ་ཊུབ་པའི་ཀ་ལའིབ་སི་ཊ੍རིམ་ཅོ་ཅེན་ལེ། ཏེ་ཕི་ཡ་ངའི་སེ་ཊ་ཨཔ་པོ་ཨི་ཀ་ལེ་ཅོས་ཏེ་ན་ངའི་ཧན་ལེ་ཡ་བཏང་ཅེན་ལེ། ཅི་ཟེར་ན་ཧན་ལེ་ཡ་ཚང་མའི་སང་མང་པོ་འོ་ཏེ་ཨ་ཟུག་པོ་ཨི་ཀླིབས་པོ་ཆ་འདུག་ཡ་ལེ། ཏེ་ཕི་ཡ་ཏེ་ནེ་ང་ཏང་དག་ས་སེ་ཊ་ཨཔ་ཅིག་ཡོད་ཀྱག་ལེ། མི་མང་ལྷན་རྒྱས་ལ་ཏེ་ན་ཞུ་བ་ཨིན་ལེ་ཀི་མིག་ནེ་མ་ནེ་ལྟ་མ་ཟད། ཅི་ཨིན་ན་མིག་ཤེལ་ནག་པོ་ཤེལ་ནག་པོ་ཅོས་ཏེ་ཡ་མ་ནེ་ཕིལ་ཊར་ཅི་གཏོང་མི་གཏོང་དག་སེ་མ་ནེ་མ་ཉན་ལེ། ངའི་ལ་ག་སྤེ་ཤལ་ཕིལ་ཊར་ཡོད་ཀྱག་ལེ། ཀ་བའི་ཇས་ཏེ་ཉི་མའི་འོད་པོ་མ་མང་པོ་ཆ་ད་ནོག་ལེ། 99.9%་པོ་ཆ་ད་ནོག། ཏེ་ཇས་ཏེ་ང་ཡ་ལྟ་ཆོག་ལྟ་ཉན་ཉན་ན་ནོག་ཡ་ལེ། ཏེ་ནེ་ངའི་དག་ས་སེ་ཊ་ཨཔ་པོ་ཟུག་ཞིག་ཡོད་ལེ། མིའི་ཊེ་ལི་སྐོབ་པའི་ཀ་ཀེམ་ར་མའུནཊ་ཅོས་སོ་ལེ། ཀེམ་རའི་ནང་ང་ཕིལ་ཊར་བཏང་སོ་ལེ། ཏེ་ནེ་ཏེ་ཕིལ་ཊར་པོ་ཀེམ་རའི་ནང་ཕིལ་ཊར་པོ་བཏང་སོ་ཉི་མ་ཕིལ་ཊར་པོ་པུ་ར་ཀཊ་ཨོཕ་ཅོས་ཏེ་ན། ཀེམ་རའི་ཀ་ཡོངས་ཏེ་ཏེ་ནེ་ངའི་ཨེ་ཟུག་གི་ཀ་ཨི་ལེབ་ཊོབ་པའི་ཀ་ཡོངས་ཏེ་ཏེ་ནེ་ཡུ་ཊུབ་པའི་ཐྲུ་ལའིབ་སི་ཊ੍རིམ་ཅོ་ཅེན་ལེ། འཛམ་གླིང་སྤྱིའི་ཟླ་ནེ་ཡོ་གའི་ཞག་ལེབ་ཅེས་པ་གཟིགས་ཏེ་ཡོ་ག་ལབ་ཅེས་དང་ཡོ་ག་སྦྱང་ཅེས་སི་གྲ་སྒྲིག་སྣ་ཚོགས་སྒྲུབ་ལེན་ཡོད་དེ་ནོག། དེ་རིང་ངི་ཁག་པའི་ནང་ང་ཡོ་ག་མཛད་ཅེས་དང་འབྲེལ་ཏེ་ཨི་ཐབས་ཀུན་གཟིགས་ས་མཛད། ཏཱཌ་ཨ་སན། ལག་པ་གཉིས་ཀ་རང་ངི་དཔུང་པ་ནང་དན་ད་རྐྱང་ང་མཛད། ཡང་ལག་པའི་མཛུ་གུ་གུན་མཐུད་ད་མཛད། ལག་པ་ཕི་ལོག་ག་སྐོར་ར་མཛད། དབུགས་རིང་མོ་ཞིག་ལེན་ཨིན། རང་ངི་མགོའི་ཁེ་ཏོད་ལ་ཙམ་ཐུབ་རྐྱང་ང་མཛད། ཡང་རྐང་པའི་མཛུ་གུའི་མགོ་ལང་ཤེས་སི་བརྩོན་འགྲུས་མཛད། སེ་ཀེན་10་ནེ་30་བར་ལ་དབུགས་ལེན་ཨིན་བཞུགས་ཤེས་སི་བརྩོན་འགྲུས་མཛད། བྲིཀྵ་ཨ་སན། སྔུན་ལ་ཞུས་ཁན་ནང་བཞིན་དབུགས་རིང་མོ་ཞིག་ཕིང་ཨིན། རྐང་པ་གཡོས་པ་སྐུམ་མ་མཛད། ཡང་རྐང་པ་རྐང་གཡོས་མེ་ཀ་བོར་ར་མཛད། ཙམ་ཐུབ་གྱེན་ལ་བོར་ཅེས་སི་བརྩོན་འགྲུས་མཛད། དབུགས་རིང་མོ་ཞིག་ལེན་ནིན་ལག་པ་ཆག་མཛད་དེ་ཙམ་ཐུབ་རང་ངི་མགོའི་ཀ་ན་གྱེན་ལ་ཁྱེར་ར་མཛད། སེ་ཀེན་10་ན་30་བར་ལ་བཞུགས་ཤེས་སི་བརྩོན་འགྲུས་མཛད། དེའི་སྟིང་ན་དབུགས་ཕུད་དེན་ལག་པ་དང་རྐང་པ་གུན་སྔོན་ནེ་མན་ལ་ཁྱོང་ང་མཛད། ཡང་གཡོས་མ་ཕྱོགས་ནང་སྔོན་ནེ་ཚིར་ཀ་ལྡབ་པ་མཛད་ཅེས་ཨིན་ནོག། དེ་རིང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་ཀོ་ཝིཌ་19་ནི་སྐོར་ལ་ཧ་གོ་སྤེལ་མཁན་ནི་སྡེ་གུན་རྫོང་ངི་གནས་ས་སོ་སོ་ཕྱག་དར་བསྟན་ཏེ་ལམ་བཅོ་མཛད་དེ་ནོག། འི་སྐབས་ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་རྫོང་དཔོན་དང་གཞན་འབྲེལ་ཡོད་དཔོན་པོ་གུན་བཞུགས་ཏེ་ཡོད་པིན། आज का जो यहाँ पे जो प्रोग्राम और प्रेस ब्रीफिंग है, उसका पर्पस ये है कि कोविड-19 के बारे में एक मास कैंपेन हम करने जा रहे हैं, जिसका में हमारे डिस्ट्रिक्ट एडमिनिस्ट्रेशन और बाकी रिलेटेड लोग सब मिलके इस मास कैंपेन का मतलब ये है कि कोविड-19 के बारे में ये नहीं है कि लोगों को अवेयर नहीं है, लोग बेशक अवेयर हैं, लेकिन पिछले कुछ दिनों से, कुछ एक हफ्ते से हमारे यहाँ ज़िले में जिस तरह से केसेस, एब्रप्टली हमारे केसेस बढ़ गए, जिसकी वजह से लोगों में एक तशवीश पैदा हुआ। तो हम लोगों को एक ये पैगाम देना चाहते हैं कि इसमें कोई घबराने की बात नहीं है, इसमें सिर्फ एहतियात बरतने की ज़रूरत है, जिसके बिना पे हम लोग सब जो है मिल के तमाम, जिस तरह से हमारे पब्लिक ने या हमारे जितने भी ऑर्गेनाइजेशन है, हमारे बाकी सोशल ऑर्गेनाइजेशन है, सब मिल के जिस तरह से हमने अभी तक जो लड़ा है, आइंदा भी हमें इस बीमारी के साथ लड़ना है, हमें घबराना नहीं है। तो ये जो है एक कैंपेन जो हर डिस्ट्रिक्ट लेवल से होते हुए आपका ब्लॉक लेवल से पंचायत लेवल तक ये कैंपेन जाएगा, ताकि लोगों में जो तशवीश एक पैदा हुआ है कुछ पिछले एक हफ्ते से, जिस तरह से हमारे केसेस बढ़ गए हैं, तो हमें लोगों को ये बताना है कि इसमें घबराने की बात नहीं है, इसमें सिर्फ एहतियात बरतना है। རང་ལ་རང་ངི་ཟམ་དོ་སོ་ནི་གཙང་སྦྲ་གི་གཙང་བ་ཟག་ཆ། རང་ངི་ལག་པའམ་ས་བོན་བཏང་སྟེ་གྱེར་ན་གྱེར་ལ་ཁུན་འདུག་ཆ། ཁ་ནམ་ཚུལ་དུ་ན་གདོང་ཡི་ཀ་ལག་པ་མི་བཏང་ཆ། ཨིན་ཌི་ཡན་ཨེར་ཕོར་སི་ཅིཕ་ཨར་ཀེ་ཨེཆ་བྷ་དུ་རི་ཡ་ལེ་དང་ཤྲི་ན་གར་གཉིས་ཀའི་གཟིགས་སྐོར་མཛད་དེ་ས་མཚམས་སི་ཀ་འཐབ་འཛིང་འགྲུལ་ལིན་ཡོད་མཁན་ནི་གནས་ལུགས་སི་ལྟ་རྟོག་ཚད་ལེན་ན་མཛད་དེ་ནོག། ཨིན་ཌི་ཡན་ཨེར་ཕོར་སི་ཅིཕ་ཨར་ཀེ་ཨེཆ་བྷ་དུ་རི་ཡ་གཟིགས་སྐོར་རི་སྐོར་ལ་སྔ་ཇེ་ཐུས་མི་ཨམ་རིད་པཱལ་སིང་ནི་སྙན་སྒྲོན་པོ་གཟིགས་ས་མཛད། That's the day before he was here in Leh, and on the 18th, that's yesterday, he was in Srinagar. He was here basically to review the operational preparedness of the Indian Air Force. In fact, where I am on the ground, I can observe the stepping up of the vigil both by the Indian Army and the Indian Air Force. One can see in the skies Sukhoi 30 MKIs, attack Apache helicopters, the transport Chinook helicopters. ལ་དྭགས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་མི་དོན་པའི་སྡེ་ས་མཚམས་སི་ཀ་འགྲུལ་ལིན་ཡོད་མཁན་ནི་འཐབ་འཛིང་སྟེ་སྲིད་བྱུས་སི་ཁས་ལེན་ལིན་ཡོད་དེ་ནོག་མོལ་ཏེ་ཉེར་འགལ་ཀ་ལ་མཛད་དེ་ནོག། आज देश में अलग अलग पॉलिटिकल पार्टीज जो है अपने एजेंडा को आगे करके इस इशू को पॉलिटिसाइज करने की कोशिश कर रहा है। ये जो बहुत दुर्भाग्य की बात है, क्योंकि आज देश के सीमा सुरक्षा से जो संबंधित है उसको लेके मैं समझता हूँ किसी को पॉलिटिसाइज नहीं करना चाहिए। और देश जो भी सरकार जैसा भी डिसीजन ले उसके साथ लद्दाख के पूरा सिविलियन जो है पहले से भी साथ था, अभी भी साथ है और भविष्य में भी हम देश के साथ रहेंगे। और जो भी सरकार निर्णय ले उसको हम लद्दाख वाले पूरे जो है सरकार के समर्थन में हैं। སྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་ལ་དྭགས་སི་ནང་ང་ཀོ་ཝིཌ་19་ནི་ནད་པ་57་ཐེབས་པ་རིངས་ཏེ་ནོག། ཨིན་ཌི་ཡན་ཨེར་ཕོར་སི་ཅིཕ་ཨར་ཀེ་ཨེས་བྷ་དུ་རི་ཡ་ས་མཚམས་སི་ཀ་འཐབ་འཛིང་འགྲུལ་ལིན་ཡོད་མཁན་ནི་ལྟ་རྟོག་ཚད་ལེན་ཅེས་ལ་ལེ་དང་ཤྲི་ན་གར་རི་གཟིགས་སྐོར་མཛད་དེ་ནོག། ཡང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་མི་དོན་པའི་སྡེ་གུན་ལ་ས་མཚམས་སི་ཀ་འགྲུལ་ལིན་ཡོད་མཁན་ནི་འཐབ་འཛིང་པོ་སྲིད་བྱུས་སི་ནང་ང་བཀོལ་མ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།